आमे पिलादिने शुणिथिबा काहाणी कलोरी बेंट कथा। गोटिए गाँरे गोटिए बुढ़ीटिए रहुथिला। बुढ़ी मूल मजूरी करी चले। काहा घरे बासन माजे तो काहा घरे धान पाछुड़े। एमती सुखे दुखे ता दिन जाए। दिने बुढ़ी गोटिए कलरा मंजीटे पाइला। ताकु ता अगणारे गोटिए मंदा करी पोती देला। किछि दिन भितरे मंजीरु गजा बाहरिला। धीरे धीरे गजारु गछ आउ गछरु लता बाहरिला। दिने बुढ़ी सकाळु उठी देखिला बेलकु कलरा गछरे गोटिए कलरा पाची हलदी गुरु गुरु देखा जाउछि। बुढ़ीर खुशी कहिले न सरे। ठीक ता घर पाखकु गोटिए गछरे गोटिए काऊ थिला। हलदी गुरु गुरु कलरा को देखी काऊर पाटिरु लाळ गलिला। तापरे से बुढ़ी को आसी कहिला, ए बुढ़ी माउसी मोते कलराटे देउनु मु खांती। बुढ़ी केते कष्टरे कलरा पचेइछि, से काहींकी काहाकू दब। तेणु से गोटिए बुद्धि पांचिला। आउ काऊ को कहिला, ये काऊ तोटा बड़ असना, तो थंटरे तो कादुओ लागिछि, तू कौन खाइबू? जदि तोर खाइबाकू इच्छा जा आग मामू घर कुअरु मुह धोई करी आस, तापरे जाइकी खाइबू। एतक शुणी काऊ भारी खुशी होईगला। आउ तापरे से उड़ी उड़ीकी मामू घर कूओ पाखरे जाई पहुंचिला। आउ कूओ को कहिला, रे कूओ दे पानी, धुए थंट धाई धाई खाए कलुरी बेंट। आउ ए कथा शुणी कूओ कहिला, बुझिलु काऊ तूटा बड़ बोका, मो पाखरु तू केमिति पानी काढ़िबू? तो पाखरे कौन माठिया अछि? जा आग कुंभार घरु माठिया आण, तापरे मो देहरु पानी काढ़ी नेबू। काऊ काल विलंब न करी कुंभार घर आड़कू उड़िला। कुंभार आगरे बसी पड़ी काऊ कहिला, रे कुंभार दे माठिया, काढ़े पानी, धुए थंट धाई धाई खाए कलुरी बेंट। ए सकाळु सकाळु काहा मुह चाहिथिली केजाणी, टंकाटा बइनी हेइनी, आकु मुफतरे माठिया दरकार, किछि गोटे करिबा पाई पड़िबो। कथा कौन की आउ माठिया करी देई थांती जे, हेले मो पाखरे एबे माटी नाही, तू जा बिलरु माटी आनिबू, तापरे मो माठिया करिदेबी। जाए तापरे काऊ डेरी न करी बिलो आड़कू उड़िला। बिलरे पहुंची बिलकू कहिला, रे बिलो दे माटी, गड़ू कुंभार माठिया गोटी, काढ़े पानी, धुए थंट धाई धाई खाए कलुरी बेंट। बिलो काऊर कथा शुणी हसी हसी कहिला, तू जा आग मिरिग पाखरु सिंह आणे, सेही सिंहरे माटी खोली मो देहरु माटी नेई जिबू, मोर किछि आपत्ति नाही, जा। तापरे काऊ उड़ी उड़ी जंगल को चलिला। जंगल रे तार गोटिए मिरिग सह भेट हेला। मिरिग को भेटी काऊ कहिला, रे मिरिग दे सिंह खोले माटी,
ଗଢ଼ୁ କୁମ୍ଭାର ମାଠିଆ ଗୋଟି, କାଢ଼େ ପାଣି ଧୁଏ ଥଣ୍ଟ, ଧାଇଁ ଧାଇଁ ଖାଏ କଲୁରୀ ବେଣ୍ଟ। ସେ କାଉ କଥା ଶୁଣି କହିଲା, ଦେଖ ଭାଇ, ମୁଁ ଦିନ ସାରା କିଛି ଖାଇନି। ତୁ କାଳି ଗାଈ ପାଖରୁ ଦୁଧ ଆଣ, ମୁଁ ସେ ଦୁଧ ପିଇଲେ ମୋ ଦେହରେ ବଳ ହେବ, ଆଉ ତାପରେ ମୁଁ ଯାଇ ତୋତେ ସିଂହ ଦେବି। ଯା। ଏଥର କାଉ ଜଙ୍ଗଲରୁ ପୁଣି ଗାଁକୁ ଫେରିଲା। ଦେଖିଲା କାଳି ଗାଈଟି ବନ୍ଧା ହୋଇଛି। ସେ କାଳି ଗାଈ ଆଗରେ ବସିପଡ଼ି କହିଲା, ରେ କାଳି ଗାଈ, ଦେ ଦୁଧ, ପିଉ ମିରିଗ, ଦେଉ ସିଂହ, ଖୋଳେ ମାଟି, ଗଢ଼ୁ କୁମ୍ଭାର ମାଠିଆ ଗୋଟି, କାଢ଼େ ପାଣି ଧୁଏ ଥଣ୍ଟ, ଧାଇଁ ଧାଇଁ ଖାଏ କଲୁରୀ ବେଣ୍ଟ। କାଉ କଥା ଶୁଣି କାଳି ଗାଈ କହିଲା, ତୁ ଆଗ ମୋତେ ଘାସ ଦେ, ଘାସ ଖାଇଲେ ସିନା ତୋତେ ମୁଁ ଦୁଧ ଦେବି। ବିଚରା କାଉ ପୁଣି ହରଡ଼ ଘଡ଼ାରେ ପଡ଼ିଲା। କାଉ ଉଡ଼ି ଉଡ଼ି ବିଲକୁ ଗଲା। ଗହୀର ବିଲରେ ବସି କାଉ ହିଡ଼କୁ କହିଲା, ରେ ହିଡ଼, ଦେ ଘାସ, ଖାଉ କାଳି ଗାଈ, ଦେଉ ଦୁଧ, ପିଉ ମିରିଗ, ଦେଉ ସିଂହ, ଖୋଳେ ମାଟି, ଗଢ଼ୁ କୁମ୍ଭାର ମାଠିଆ ଗୋଟି, କାଢ଼େ ପାଣି ଧୁଏ ଥଣ୍ଟ, ଧାଇଁ ଧାଇଁ ଖାଏ କଲୁରୀ ବେଣ୍ଟ। ତା କଥା ଶୁଣି ହିଡ଼ କହିଲା, ଦେଖ କାଉ ଭାଇନା, ତୁମେ ଭାରି ଚତୁର, କିନ୍ତୁ ଟିକିଏ ସାଧାରଣ ଜ୍ଞାନର ଅଭାବ ଅଛି। ଆଗେ ତୁମେ ଯାଇ କମ୍ଭାର ଶାଳରୁ ଦା ନେଇକି ଆସ, ତାପରେ ଘାସ କାଟି ନିଅ। ହିଡ଼ର କଥା ଶୁଣି କାଉ ପୁଣି ନିରାଶ ହେଲା। ଉଡ଼ି ଉଡ଼ି କମ୍ଭାର ଶାଳ ଆଡ଼କୁ ଚାଲିଲା। ସକାଳରୁ ଆସି ସଞ୍ଜ ହେଲାଣି, ହେଲେ କାଉ ପେଟରେ ଦାନା ଗଣ୍ଡାକ ପଡ଼ି ନଥିଲା। ତାପରେ ସେ ଆସି କମ୍ଭାର ଶାଳରେ ପହଞ୍ଚିଲା। ଗୁଡ଼ିଏ ଦୀର୍ଘ ନିଶ୍ୱାସ ମାରି ପୁଣି ତା କଥା ଆରମ୍ଭ କଲା, ରେ କମ୍ଭାର, ଦେ ଦା, କାଟେ ଘାସ, ଖାଉ କାଳି ଗାଈ, ଦେଉ ଦୁଧ, ପିଉ ମିରିଗ, ଦେଉ ସିଂହ, ଖୋଳେ ମାଟି, ଗଢ଼ୁ କୁମ୍ଭାର ମାଠିଆ ଗୋଟି, କାଢ଼େ ପାଣି ଧୁଏ ଥଣ୍ଟ, ଧାଇଁ ଧାଇଁ ଖାଏ କଲୁରୀ ବେଣ୍ଟ। ବୁଢ଼ା ବୁଢ଼ୀର ସାଙ୍ଗ, ସିଏ ଜାଣିପାରିଲା ଯେ କାଉ ବୁଢ଼ୀର କଲରା ଖାଇବାକୁ ମନ କରିଛି। ବୁଢ଼ୀ ଯଦି ଜାଣେ ଯେ ସିଏ କାଉକୁ ସାହାଯ୍ୟ କରିଛି, ତାହେଲେ ବୁଢ଼ୀ ଆଉ ଦାଣ୍ଡରେ ବାଟ ଚଲାଇ ଦବନି। ଆଉ ସେଇଥିପାଇଁ ସେ ମନେ ମନେ ଗୋଟେ କୌଶଳ ପାଞ୍ଚିଲା। କାଉକୁ ପଚାରିଲା, ତୁ ଦା ନବୁ କୋଉଥିରେ? ସେତେବେଳକୁ କାଉ ଭାରି ବ୍ୟସ୍ତ ହୋଇପଡ଼ିଲାଣି। ସବୁ କାମ ସାରି କଲୁରୀ ବେଣ୍ଟ ପାଖରେ ପହଞ୍ଚିଲା ବେଳକୁ ସଞ୍ଜ ବୁଡ଼ି ରାତି ହୋଇଯିବ। ତେଣୁ ସେ ତରତର ହୋଇ କହିଲା, ମୁଁ ଥଣ୍ଟ ଉପରେ ଥୋଇଦେ, ମୁଁ ଦା ନେଇ ଚାଲିଯିବି। କମ୍ଭାର ଦା ଖଣ୍ଡକୁ ନିଆଁରେ ଭଲ କରି ପଜେଇ ଦେଲା। ଲାଲ ଟହ ଟହ ଦାକୁ କାଉ ଥଣ୍ଟରେ ଟିକିଏ ଲଗେଇ ଦେଇଛି, ଆଉ କିଏ ସମ୍ଭାଳେ। କାଉ ବଉଲ ବାପଲ ହୋଇ ସେ ଦାଣ୍ଡରେ ଗଡ଼ିଗଲା। ବିଚରା କାଉ କଲୁରୀ ବେଣ୍ଟ ଖାଇବାର ନିଶା ତୁଟିଗଲା। ସେଇ ଦିନଠାରୁ କାଉ ପର ଜିନିଷ ଉପରେ ଲୋଭ ନ କରି ନିଜେ ତା ଆହାର ଖୋଜି ଖାଇଲା। ଧନ୍ୟବାଦ।